ሰነ ወላማ ሓይሳም ወሓይሳት መተቅበለት ተለፍዝዮን ኤረትርያ፣ እግል ዮም መሴት ዱሉይ ለሀላ አክባር ለአቀርብ እግልኩም አድም ሳለም ሐሪሽ ክመ ልሙድ እብ አርእስ አክባር ግነንብቱ። ኩልየት ዕሉም ማይ ነፍሒ 205 ደረሳሀ እብ ድግሪ ወዲፕሎማ አድሐረት። እት ምዴርየት አቁርደት ሐረስቶት ምክር ውዛረት ሐርስ እግል ልታብዖ ፊናት ቀደመት። ዲብ ምዴርየት ፎሮ ዕጨይ አስል እግል ኢልስረት ካድም ትሩድ እብ ስካን ገብእ። ቅዋት ሕዝብላህ ልብናን ዲብ እስራኤል ለክፍ ሰዋሪክ ወደው። ሐሽም ጣሊባን ዓሲመት ውላየት ኒሞሮዝ ሐን መራቀበቱ ክምሰል አተ ሸርሕ ሀላ። ዲብ ልብናን እሳት ድባዕ አዳም ብዞሕ ክምሰል ሸዕተረት ልትሸረሕ ሀላ። ምን አርእስ አክባር ዲብ ተፋሲሉ። ኩልየት ዕሉም ማይ ነፍሒ ዮም 7 ኦጎስት መምሬሕ መዳፍዐት ገሽለት ኮቪድ 19 እብ ለትሐሽም ገበይ እት ለወዴተ 14ይት መድሐራታ፣ 203 እብ ድግሪ ወክልኦት እብ ዲፕሎማ እብ ዓመት 205 ደረሳሀ ክምሰል አድሐረት ተአመረ። ተፋሲል እሊ ከበር ምን መንሱር ዐስማን ልተላሌ። ኩልየት ዕሉም ማይ ነፍሒ፣ ዮም 7 ኦጎስት፣ መምሬሕ መዳፍዐት ገሽለት ኮቪድ 19 እብ ለትሐሽም ገበይ እት ለወዴታ 14ይት መድሐራት፣ 203 እብ ዲግሪ ወክልኤ እብ ዲፕሎማ እብ ዓመት 205 ደረሳሀ አድሐረት። ለመትድሕረት 39 እብ ዕሉም ሐያት፣ 31 እብ መጃል ዕልም መዋድ፣ 15 እብ መጃል ጂኦሎጂ በህለት ዕሉም ምድር፣ 31 እብ መጃል ዕሉም ወመክተባት ሐብሬ፣ 21 እብ ዕሉም ወሰቆት ወስጅል፣ 23 እብ ሕሳብ፣ 13 እብ ፊዚክስ፣ 30 ህዬ እብ ስታትስቲክስ እብ ዲግሪ፣ ክምሰልሁማ ክልኦት እብ እዳረት ርዝቅ ዓሳ እብ ዲፕሎማ ድሩሶም ለአትመመው ቶም። ዐሚድ ኩልየት ዕሉም ማይ ነፍሒ ፕሮፌሰር ገብራይ አስገዶም እትላ አስመዐያ ከሊመት፣ እብ ሰበብ ፈርሀት ኮሮና ቫይረስ ዲብ ንዛም ስታት ምህሮ መታክል ክሉቅ ምንመ ዐላ፣ ደረሳ ወመደርሲን እበ ወደው ጸገም፣ እብ ወጠንያይ መዕሀድ ውቁል ተዕሊም ወብሑስ ለተሀየበ መምርሕ እንደ ትወሰከ ዲቡ፣ ደረሳ ዲብ ወቅቶም እግል ልደሐሮ ክምሰል ቀድረው እንደ ሐበረ፣ ልእከት አሰናይ አስመዐ። መድሕረት ናይለ ኩልየት ዲብ ጠወሮት መጃላት ተዕሊም፣ ስናዐት፣ ጣቀት ወአርዛቅ ጠቢዐት ወጠን ዲብ ታያን፣ ክምሰልሁማ ዲብ ብዕድ መጃላት እግል ልሽቀው ወዶሮም እግል ለአውፉ፣ ደረጀት ሰኔት ለቡ ዕልም ካፊ እብ ፍዕል ወሸርሕ እግል ልክሰቦ ጅህድ ትሩድ ክም ገብእ ለሐበረ ፕሮፌሰር ገብራይ፣ ፍገሪት ናይ እሊ ህዬ ዮም ዓመት ሐድ 20 መደርሲን ናይ ሳልሳይ ዲግሪ ድራሰቶም እግል ለአተላሉ ልሸቄ እሎም ክም ህላ፣ ሸቅየት ላቦራቶሪ ጥዉር በህለት መዕመል ወዲብ መጅተማዕ ሐል ሻፍግ ለለአትሐዝዮ መሕገዝ ዲብ አሌለዮት ገሌ ምንለ ስታቲባት ክምቱ እብ ተፋሲል አፍሀማ። ዲብ ካቲማለ መድሐራት ምን ክል መጃል ውቁል ንቃጥ ለአምጸው ደረሳ ጀዋእዝ ሜዳልያት ነስአው። ኩልየት ዕሉም ማይ ነፍሒ ምን ሰነት 2008 እስክ ሰነት 2020 እብ ዓመት 3253 ደረሳ እድሕርት ህሌት። ሐረስቶት እብ ውዛረት ሐርስ ለልትሀየብ እተይ እግል አበርካት ለሰደ አብሳር እንደ ተለው ወራታት ሐርሶም እግል ሊደው መስኡል መክተብ ሐርስ ምዴርየት አቁርደት አትፋቀዳ። አሰይድ ቴድሮስ ገብረማርያም እትለ ሀበየ ሐብሬ፣ ዲብለ ምዴርየት ለሸቁ ሰብ ምህነት ሐርስ እተይ ለለአበዝሕ አብሳር እግል ሐረስቶት እት ለአፍህሞ፣ እብ ትሉሉይ ጅህድ ክምሰል ወዱ ዲብ ሸሬሕ፣ ክምሰል ፍገሪቱ ህዬ ዲብ 15 እዳረት ደዋዬሕ ዝያድ 2800 ሄክታር እርድ ሐርስ እግል ሐርስ ዱሉይ ክምሰል ሀላ፣ ወዲብ ሕዱድ እዳራት ደዋዬሕ ግልገል ወገቢብ አራዲ ክምሰል ገብአመ አፍሀማ። ዮም ዓመት ዲብ 12 እዳረት ደዋዬሕ እብ ዓመት 6000 ሄክታር ለገብእ ምድር እግል ልትሐረስ ስታት ክምሰል ሀለ ለሐበረ አሰይድ ቴድሮስ፣ ዲብ ምዴርየት አቁርደት ለትዋዘዐ 13 ትራክተራት ሕኩመት ምስል መትአካር ዝላም ወፊሐ አራዲ ሐርስ ለልትመጣወር ሰበት ኢኮን፣ ሐረስቶት ትራክተራት እንዴ ኢልትጸበሮ እብ መርያት ኖሶም እርዶም እግል ልሕረሶ ወምስል ወቅት እግል ልትባደሮ ትላከ። ሐረስቶት እብ ጀሀቶም፣ እት ክል ሰነት ለልትወዘዐ ትራክተራት ሐርስ እብ ዐውል ረኪስ ከደማት ሰበት ለሀይባሆም እብ ሰእየት ክምሰል ልትጸቦረን ምናተ፣ ዐደደን ሑድ ሰበት ቱ፣ ሐል እግል ልግበእ አትፋቀደው። ዲብ ምዴርየት ፎሮ፣ ዕጨይ አስል ምን ሰሪት እግል ዳፍዖት መዕያ ለአሳሱ ካድም ገብእ ክምሰል ሀላ፣ መክተብ በዐል ሰልጠት ዕጨይ ወሐይዋናት ከደን ዲብለ ምዴርየት ሸርሐ። ናይብ መስኡል ናይለ መክተብ አሰይድ አብራር ሳልሕ እግል ኤሪና እተ ለሀበየ ሐብሬ፣ ዲብ 15 እዳራት ደዋይሕ ለሀለ ዐበይ ዕጨይ አስል እብ ለትፈናተ አስባብ ዲብ ሰርት ክምሰል ጸንሐ ሐቆለ ሸርሐ፣ እሊ እግል ልትጄቀቅ ወልትሀወን ሰብ ምራድ ኖስ ዔቅበት ዕጨይ እንዴ ትየመመው ዲቡ ሸቁ እቱ ክምሰል ህለው ሐበረ። አሰይድ አብራር እንዴ አትለ፣ መሻረከት መጅተማዕ እግል ቲዚድ ለገብእ ጅህድ ሕበር ለትትሐመድ ፍገሪት ሰበት ትረከበት ምኑ፣ ዕጨይ አስል ክም በዲሩ እግል ለአቅብል እት ለሐልፈት ሳምን እብ ደረጀት መጅተማዕ ወወራታት አበርካት ዘሪዕ ዕጨይ ወሸቲል ክምሰል ገብአ ወድሐ። ዶር እዳራት ደዋይሕ ወምዴርያት ዲብ ጋብሆት ሰሪት ዕጨይ ምህም ክምሰልቱ ለሸርሐ አሰይድ አብራር፣ እግል ለሔሰት ፍገሪት መሻረከት መጅተማዕ እግል ትትወቀል ትፋና። ዲብ ምዴርየት ድባርወ፣ ዲብ ለትፈናተ አውካድ ለልትሸተል ዕጨይ እንዴ ዐበ፣ ዲብ ለተትሐዜ ደረጀት ጀላብ እግል ልብጻሕ፣ እብ ትሉሉይ መራቀበት እግል ትግበእ ዲቡ፣ መሽተርከት ሽቅል ደረሰ ከረም እግል ገማል ወሰብ ምህነት ሐርስ ጠለብ ቀደመው። ምን ዮም 7 ጁላይ እንዴ አንበተው፣ ዲብ ገዘላምዛ፣ ዲበ ለህሌት ቀትራ መዕከኖ፣ ዲብ ሕፍዘት ማይ ወትርበት ወሸቲል ፍሩራም ለህለው ደረሰ መድረሰት ካልአይት ደረጀት ድባርዋ፣ ክምሰልሁመ መስኡሊኖም ወሰብ ምህነት ሐርስ እት ለሀበው ረአይ፣ ለዲብ ክል ሰነት ለልትሸተል ዕጨይ ለትትሐዜ መራዐየት ወመራቀበት ዶል ኢትገብእ እግሉ፣ ለለአትሐዘ ሀለ ሀደፍ እት በገይዳት እግል ልትበጸሕ ክምሰል ቀድር ሸርሐው። ዲብ መክተብ ሐርስ ምዴርየት ድባርዋ፣ በዐል መቅደረት ገማል ብቅል ወመማቅርሓይ ሽቅል ደረሰ ከረም እግል ዐማር፣ አሰይድ ሀብተአብ ስዩም፣ ዲብላ ሽቅል 310 ደረሳ፣ ሐምስ መደርሲን፣ ሐምስ ሰብ ምህነት ሐርስ ክምሰልሁመ፣ ክልኦት ሐኪም አገር ክስአም ክምሰል ህለው ዲብ ሸሬሕ፣ አስክ እላ 4300 ዕጨይ ልትሸተል ዲብ ሀላ፣ ዕጨይ ለልትሸተል ዲቡ ሕፈር ልዳለ ዲብ ሀላ፣ 520 ምትር መከዓብ አሽርዐት እብ እመን፣ ክምሰልሁመ 7.5 ኪሎ ምትር አክረት ክምሰል ትሸቀ አፍሀመ። እምበል እሊመ፣ እብ ጨበል ድፉን ለአጸንሐ ከባሪ ክምሰል ጸርገው ወዲብ መርከዝ ዓፍየት ድባርዋ 750 ዕጨት ክምሰል ሸትለው አሰይድ ሀብተአብ እብ ተውሳክ ሐበረ። እተ ሐልፈያ ሰኖታት፣ ክል ከረም እብ ሸቃላ ወሸዐብ አሽቃል ሕፍዘት ማይ ወትርበት ለገብአ ዲበ እብ ደብር መኮነን ለትትአመር ቀትራ ለአትሸቀ እተ አክረት ወአሽርዐት እብ ንዋይ ከራብ ሳድፉ ወለትሸተለ ዕጨይመ ሰርት ክምሰል ሀለ ዲብ ሸሬሕ፣ እሊ ህዬ ዲብ ቀትራ መዕከኖ ልትሸቀ ለሀለ ወራታት ክምለ ቀዳም እግል ኢልክረብ ለአትከስሰ ጀሀት ዓቅቢት እግል ቲደ ዲቡ ትፋና። ደረሰ ወመደርሲንመ እብ ጀሀቶም ለትሸተለ ዕጨይ ከባካብ ወመራዒት ሐቆ ኢገብአ እግሉ፣ ሀደፍ ፊራሮ ገማል ዲብ መደት ሐጫር እግል ልትበጻሕ ክምሰል ኢቀድር ዲብ ለአፍህሞ፣ እዳረት አቅሊም ወሴድየተ ላተን ጀሃት ሕስር ውቁል እንዴ ሀበያሁ እግል ልሽቀያ ዲቡ ትፋነው። ዲብ ለትፈናተ ድወል ለነብሮ መዋጥኒን ወመሓብር ወጠን እግል መሕበር ምሔርበት ምስኩናም ሐርብ ኤሪትርያ ሰዳይት ማል ወደው። እብ አሳስ ለትረከበት ሐብሬ፣ ዲብ አሜሪካ ወቀጠር ለነብሮ 52,000 ናቅፋ ወ2600 ዶላር ልትበርዖ ዲብ ህለው፣ ዲብ አሜሪካ ለነብር አሰይድ ጸጋይ መሓሪ ምስል ጼዋይቱ አሰይዳ ዛይድ ብርሃኔ 50,000 ናቅፋ፣ አንፋር ወጠንያይ መሕበር አንሳት ኤሪትርያ ፈሬዕ ቀጠር 2600 ዶላር፣ አሰይዳ ሐሊመ እብራሂም ምን መሕበር አንሳት ኤሪትርያ ፈሬዕ ቀጠር ህዬ 2000 ናቅፋ ብርዓም ህለው። ሓይሳም መተቅብለትና ሐቆለ መዐደይት እብ አክባር ካርጅ አቀብለኩም። አክባር ካርጅ ልብናን። ስልሓም ቅዋት ሕዝብላህ ልብናን ዲብ እት ዮም 6 ኦጎስት ዲብ እስራኤል ለክፍ ሰዋሪክ ክምሰል ወደው ተሐበረ። ሕዝብላህ እትላ አፍገረዩ ሸሬሕ፣ ለለክፍ ረድ ፍዕል ናይላ እስራኤል ዲብ ዮም 5 ኦጎስት ዲብ ልብናን ለወዴቱ ህጁማት ክምሰልቱ ሕቡር ህላ። እስራኤል እብ ጀሀታ፣ ክምሰል ረድ ፍዕል ናይ እሊ እብ ሕዝብላህ ለገብአ ለክፍ አስላሕ ክቡድ፣ እት ዮም 6 ኦጎስት ረጅም ክቡድ አስላሕ ክምሰል ወዴትመ አትአመረት። እበ ለክፍ ዲብ አዳም ወመምተለካት ለጀሬት ምድረት ክምሰል ኢህሌት ክልኢቶም ለጀሃት ዲብለ ሀበው ሸሬሕ ሕቡራም ህለው። ሕዱድ እስራኤል ወልብናን ሐቆላ ዲብ ሰነት 2006 ዲብ ፍንጌ ሕዝብላህ ወእስራኤል ለገብአ ሐርብ ዲብ መስኩበት ክምሰል ጸንሐ ልትሀደግ። ድድ ዴሽ ሕኩመት አፍጋኒስታን ለወደዩ ህጁማት እድቁብ ለሀለ ሐሽም ጣሊባን፣ ዓሲመት ውላየት ኒሞሮዝ ላተ መዲነት ዘራንጅ እት ሐን መራቀበቱ ክምሰል አተያ ወሳይል እዕላም ማሌ 6 ኦጎስት ዲበ ሀበያ ሐብሬ አፍሀመያ። ጣሊባን ምስል ኢራን ዲበ ለአትሓድድ ባካት ለወደዩ መትቀዳም ዐስከሪ፣ ቀደም 20 ሰነት እብ ወራር ቅዋት አሜሪካ ምን ሰልጠት ሐቆለ ትነወከ ምን ለሰጀለዮም ዐባይ ዐውቴታት ኦሮት ክምሰልቱ ለሐብር ሀለ። ጣሊባን ብዝሓት ዲብ ረዪም ድዋራት አፍጋኒስታን ለህለያ መናጥቅ ምስል ድወል ግዋሬ ለለአትራክበን ስትራተጅያይ ክጡጥ ክምሰል ራቀበ ለወድሕ ተቃሪር፣ ዲብ ምውዳቅ ጸሓይ መንጠቀት ሄራት፣ ዲብ ግብለት ህዬ መንጠቀት ቃንደሃር እግል ልራቅብ ወዲ ለሀለ ህጁማት እድቁብ ክምሰል ሀላመ ለአፍህም። እት ዮም 6 ኦጎስት ጣሊባን ዲብ መዲነት ካቡል ዲብለ ሀላ መብና እትሳላት ሕኩመት አፍጋኒስታን ዲብ እበ ወደዩ ህጁም፣ ውቁል በዐል ሰልጠት ናይለ መአሰሰት ክምሰል ቀተለ ለልትፈቀድ ቱ። ውቁላም ሰብ ሰልጠት አፍጋኒስታን ለአመመ ህጁማት ክምሰል ወደ ዲብ ለሐዝር ለአስመነ ሐሽም ጣሊባን፣ እተ ለሐልፈያ ሰለስ አምዔላት እግል ወዚር ድፋዕ አፍጋኒስታን ለአመመ ህጁም ዲብ መብና ውዛረት ድፋዕ ክምሰል ወዳመ ለልትፈቀድ ቱ። ሓለት አምን ወዐስከርየት አፍጋኒስታን ዲብ ለትኬለመት ደረጀተ ክምሰል ህሌት ናይ ቅሩብ መተቅብለት ሸርሖ። ዲብ ዩናን እግል መደት ሳምን ዲብ ድባዕ ትልዔ ለህሌት እሳት ሐን መራቀበት እግል ትእቴ ለገብእ ጅህድ አስክ እለ ክምሰል ኢተዐወተ ተሐበረ። ምን ለትፈናተ ድወል ለመጽአው ቅዋት አቅሰኖት እሳት፣ እብ ሄሊኮፕተራት ወመካይን ለአተለያ ውሕዳት መንገፎ መጅተማዕ፣ አንፋር ዴሽ ወሰብ ምራድ ኖስ ለዲብላ ለዋው መዲነት አቴንስ ለትልዔ ለህሌት እሳት ሐን መራቀበት እግል አውዐሎት ጅህድ ወዱ ክምሰል ህለው ልትሸረሕ ህላ። ለዲብ ባካት ደብር ፓርኒታ ለልዕል ሀላ ነድ እት ዮም 6 ኦጎስት ይብስት ሓለት ጀው ሰበት ሳደፈቱ፣ ዲብ ርሒብ ድዋራት ምና ልልዕል ሀላ፣ አስክ መሳክቡ እግል ለአትቃብል እኑቡት ለዐለ ሸዐብ፣ እብ ሐዲስ መሳክቡ እግል ልጠልቅ ክምሰል ቀሰበ ወሳይል እዕላም ለሐብረ ህለያ። እብለ ነድ ምን ልውሕዶ ክልኦት ነፈር መይቶ ዲብ ህለው፣ ብዙሕ አብያት ሰከን፣ ሸሪካት ወብዕዳት ብንየት ተሕትየት ጨበል ርምቦ ክምሰል ገብአትመ ተቃሪር ለአፍህም። እለ እሳት ድባዕ እተ ሐልፈያ 30 ሰኖታት ርኢት ክምሰል ኢኮን፣ ወሰበበ ህዬ ሐፋነት ክምሰልተ ልትሸረሕ ህላ። እሊ ክእነ ዲብ ሀላ፣ ዲብ ግብለት ምውዳቅ ጸሓይ ቱርኪ ትልዔ ለህሌት እሳትመ፣ አስክ መርከዝ ከደማት ከህረበት ተእላይም ሰበት ህሌት፣ ዲብ ሐን መራቀበት እግል ትእቴ ጅህድ ትሩድ ገብእ ክምሰል ሀላ ልትሸረሕ። ዲብ ለዋው በሐር ምግባይት ወኤዥያን ለሀላ መናጥቅ እበ ብቆት ነድ ዝያድ ክምሰል ደምዐ ዲብ ልትአመር፣ ምን ልውሕዶ ሰማን ነፈር ክምሰል ሞተው ወዝያድ 55 አልፍ ለገብእ ሄክታር ምድር ድባዕ ወዝያድ 36 አልፍ ስካን ምን መሳክቦም ክምሰል ሸዕተረው ልትአመር። ሐይሳም ወሐይሳት መተቅብለት አክባር እግል ለሐልፈዮም፣ አርእስ አክባር እንዴ ደገምኮ እግል እሳረሕ ምንኩም። ኩልየት ዕሉም ማይ ነፍሒ 205 ደረሳሀ እብ ድግሪ ወዲፕሎማ አድሐረት። እት ምዴርየት አቁርደት ሐረስቶት ብክር ውዛረት ሐርስ እግል ልታብዖ ፊነት ቀደመት። ዲብ ምዴርየት ፎሮ ዕጨይ አስል እግል ኢልስረት ካድም ትሩድ እብ ስካን ገብአ ሀላ። ቅዋት ሕዝብለ ልብናን ዲብ እስራኤል ለክፍ ሰዋሪክ ወደው። ሐሽም ጣሊባን ዓሲመት ውላየት ኒሞሮዝ ሐን መራቀበቱ ክምሰል አታ ሸርሕ ሀላ። ዲብ ዩናን እሳት ድባዕ አዳም ብዞሕ ክምሰል ሸዐተረት ትትሀደግ። ከሐይሳም ወሐይሳት መተቅብለትና እግል ዮም ምሴት ዱሉይ ለዐለ አክባር እትለ ተማ። ምሴት ኬር ወበርከት ምስል ለተሌ በራምጃትና።